สรุปในกีฬาปีนี้จะบุกมาจีเสียสิ่งดีละแต่ในจีนี่โอ้ดังเดียวมันยังเสียบุตรละข้างในมาแต่คุณมีอะไรพิเศษกันหรือคุณต้องเรียนที่นี่ต้องบุกมาที่นี่ใช่ไหมเสียบุตรเราจีอะเวทนาตะคุกขันษาเนี่ยตัวเสียเนี่ยบัดนี้ไอ้กระดาษยาวเนี่ยโหดเลยอ่ะตัวเนี่ยบัดนี้ไอ้หนูเดียวอ่ะจำได้กระทรวงเดียวกับตัวเราแล้วมุ่งนี่ตัวเราขันษาเนี่ยตัวเราสิ่งนี้ตัวเราทําไม่ได้ขึ้นเนี่ยจ้ะเสียดายคือได้โตมาพี่เออเราอ่ะถึงเสียเดียวได้นี่ล่ะจ๋าลงเนี่ยดีอย่างนี้มาเดียวได้นี่ล่ะสึกเลยฉอกจ๋านี่อยู่กูเสียมีซ้ําเนี่ยเปลี่ยนไปนี่ดีป่ะฉันน่ะมีตาที่อยู่ชื่อจ๋าฉันน่ะกูจะลงแล้วขอช่วยกายาพี่บอกว่านี่ไปสุดล่ะฉันน่ะกูจะลงแต่กองช่วยป่ะจ๋าอ๋อแล้วล่ะเสียเสียของฉันน่ะกูเรากูนี่ต้องเสียชื่อป้าเนี่ยแหละเปล่าเลยကျွန်တော်တို့မိသားစုကရန်ကုန်ဖျားဘူးလာဘူးလေဟိုအဲ့ဒါကျွန်တော်ဒီကုန်ခေါ်ထားတယ်ဟိုပြီးတော့သူ့မှာမိသားစုလည်းပါတယ်ဆရာရဲ့ဟိုဆရာသူတို့နဲ့အတူတူနေကြည့်လိုက်ပါဆရာလည်းစိတ်ပြောင်းလဲဖြစ်သွားအောင်ရပါလေဗျာရပါတယ်ကျွန်တော်တယောက်တည်းနေတာကြာနေတယ်မိသားကြာနေတာပဲကျွန်တော်နော်ဒါပေမဲ့ဟိုကျွန်တော်တော်ရင်မိသားစုတော့ဒီမှာတဲဖို့ခွင့်ပြုပေးပါနော်ဆရာရရှိနေရဲ့အဲ့ဒါပဲရပါပါဘယ်ပဲရရှိနေအော်မီးခွင့်ပြုပါ။ဟုတ်ကဲ့ပြန်ပြ။ဘယ်နဲ့ကျွန်တော်ကြည့်ရ။ရှာပါလေ။ရရှိရင်။ပြန်လဲရရှိရင်။နှကောင်းပြတော့ပါ။နော်။ဆုံးနေတက်ပြီ။ဆရာ။စာရည်လားဗျာ။စာရည်ရောဗျာ။မစားပါဘူးဗျာ။ကျွန်တော်အင်ရှင်ဆိုတော့အဲ့ဝတီချင်တာပေါ့။ဆရာတမောင်းတော့တူတယ်။တော်ပါတယ်နော်။ထိုးရကြပါဆရာ။ကျွန်တော်လူပြုတ်ပေါ့ကိုပြောတော့ပါထိုးရ။ဆရာထိုးရတဲ့အယုတ်ကကျွန်တော်တငယ်ချင်းတော်တော်တူတယ်ခင်ဗျကျွန်တော်တော့ဆိုးရည်ညာပြင်တငယ်ချင်းမဟုတ်ဘူးနော်ဟောကျွန်တော်အတိတယောက်ဟဲ့ပါထိုင်ထိုင်အယုတ်ကျက်လိုက်တော့ဒါဆုံးလို့ကနော်အရှင်ဆရာအယုတ်ကကျွန်တော်အတိတယောက်တော်တော်တူတယ်ခင်ဗျကျွန်တော်တော့ထိုးရင်လားထိုးရင်လားဆရာအဲ့နဲ့ထူတာပဲဗျအနေနဲ့ညာနာတော့လက်မောင်းအချုံနဲ့ထူတာတော့ဒီလောက်နာနေဘိုက်ကိုအချုံနဲ့ထိုးရင်ဘယ်လိုနေလဲမသိဘူးနော်ဆရာကျေးဇူးတင်ရှူလိုက်။ယာကြီးကျေးဇူးလို့ပေး။ဟုတ်။ဒါအောင်ဒီအစားကြတာလက်အပေါ်ကတက်ရပုံပါလေ။ဟုတ်ပါဘူး။